ଏନେ ରେ, ତରାକେ ଲୁକି ଆସିଛ ରେ। କେନେ ଚଢ଼ମା? ହାଁ? ହେଟା ବି ମୁଡ୍ କିନ୍ଦରେ ଯିବା ପକୁଆ। ଭଲ୍ ନାଇଁ ଲାଗେ। ମକେ ବି କେନ୍ଟା ବି ଭଲ୍ ନାଇଁ ଲାଗେ। ଏ ଦେ। ଫଟୋ ହୋ, ଫଟୋ ହୋ। ହେ ପାଖକେ ଚଲ। ଆରେ ଏନ୍ତା କରିବୁ, ଏନ୍ତା ଧରବୁ। ଏନ୍ତା ଧରଲେ କି ଏନ୍ତା ଧରଲେ? ଇଟା ହୁଡ଼ଦ କି ଇଟା? ଅନ୍ କରାହେଇଛି। ଏ ଲାଇଟ୍ ନି ମାର, ତୁମର ଗାଡ଼ି ଲାଇଟ୍ ନି ନେକେ? ଏ ରଙ୍ଗ ମନା। ଇରି ବଲଗର ଗାଡ଼ି ମଝି ରଖ ତ ଆମେ ବି ଦେଖା ପାବୁ। ହଉ, ବଲଗର ଗାଡ଼ି ଆଗେ ବଡ଼ ନିଚୁ। ଆଗେ ନେ, ପଛେ ତ। ଇଟା ବବା ହାରେ ଯାଉଛେ, ଆମ ବବା ବି ଛନକ ଦେଖେଇ ଦଉଁ ହୋ। ଇଟା ବି ଯାଉଛେ ଆମ ବବା ହୋ। ବାଲିମଣ୍ଡି। ସିଧା। ଚାଲ ବୋ ପିଲେ। ଲାଇଟ୍ ବକ୍ସ ତ ଏତେ ଦିଶୁଛେ ୟାର, କାଣା କରବ? ହାଁ? ହଏ, ହଏ। ଏ ବୁଆ ଗୋ, ଇଟା ଭାଗୁଛେ ତ କଂସ ବାଲେ। ଦେଖ ଇଟା। ଭାଗି ଗଲେ ହୋ, ରଥ ଥି। ବାଲେ ଗ୍ୟାଙ୍ଗ। ଏ କଂସ ଆର୍ କୃଷ୍ଣ ଭାଗଲେ ଯେ। ଚାଲ, ଚାଲ, କମେଡି। ତମେ କାହାକେ ଦେଖି ଯାଇଛ? କଂସ ଆର୍ କୃଷ୍ଣ ତ ପଲାଲେ। ତମେ ସତ୍ କହ ତ, ତମେ କାହାକେ ଦେଖବାର୍ ଲାଗି ଯାଉଛ କହ ତ? ତମେ ତ ଯାତ୍ରା ଦେଖି ନି ଯିବା। ହାଁ? ନାଇଁ, ନାଇଁ, ମୋକେ ଡାଉଟ ଲାଗୁଛେ। ଛୋରି ପଟାନେ। ଆରେ ମୋର୍ ଭାଇ ଥି କେତେଟା ପଟବା ଦେଖ ତ। ଭଲ୍ ସେ ଟିକେ କମେଣ୍ଟ କରବ ତ, କେତେଟା ସେଟିଂ ହେବା ଯେ। ଆରେ ଇ ଭାଇ ନ କେତେଟା ସେଟିଂ ହେବା ଟିକେ କହିଦିଥ। ଟର୍ଚ୍ଚ ଲାଇଟ୍ ଧରିଛି ରେ। ଫାଇନାଲି ଆମେ ପହଞ୍ଚି ଗଲୁ ବଙ୍ଗୋମୁଣ୍ଡାର ଧନୁ ଯାତ୍ରା। ଇଟା ପାର୍କିଂ ନାଇଁ କି, ପାର୍କିଂ ଅଲଗା ଅଛେ। ପାର୍କିଂ ଅଲଗା ଥିବା। ହେ ଭିତରେ ଅଛେ ପାର୍କିଂ ଜାଗା। ହେ ଦେ, ହେ ସାମନା ଚଢ଼ାମା, ଚାଲ। ଆଗେ ବଢ଼। ହେଆଡ଼େ ଅଛେ ପାର୍କିଂ। ଇଆଡ଼େ ଲଗା। ଇଆଡ଼େ ଯିବା। ହଁ। ବାବୁ, ତୁଇ ଏକଲା ହିଁ ଗଲୁ? ତୋର ପାର୍ଟି ବୋଲେ କାଇଁ ଗଲେ ତିନିଟା? ଟର୍ଚ୍ଚ ଲାଇଟ୍ ଧରି ଭାଗଲେ। ଏତେ ଭିଡ଼ କେଟା? ମୁସ୍କିଲ ଭିଡ଼ ହେ। ଏଟା ଆମର ଭାନୁମତି ଘର ଦୁଇ ଭାଇ ହୋ, କବିତା ଆରୁ ତପେଶ୍ୱର। ଏଟା ଦେଖି ପାରୁଥିବ, ଏଟା ଆମର ତପେଶ୍ୱର ଯାଉଛେ। ଟିକେଟ କେନ୍ଟା? ଏଟା ଦେଖ, ଟିକେଟ ବି କରି ସାରଲାନେ ହୋ। 40 ଟଙ୍କା ନେଲେ ହୋ। କେତେ ଟଙ୍କା ନେଲା? 40 ଟଙ୍କା। 40 ଟଙ୍କା ଗୁଟେ ଗାଡ଼ି? ଦୁଇଟା ଗାଡ଼ି 80 ଟଙ୍କା। ହେନ୍ତା କେ? ହଏ। ହେ। ଏଟା ଘିନମା କେ? କାଣା ଘିନମା ଏଟା? ହ୍ୟାଲୋ, ମକେ ସକ୍ସ ଗୁଟେ ଦରକାର, କି ଚପଲ ଦରକାର। ଖାତରା ଲୋକ ଗୁଟେ ରେ। ନିଜର ନିଜର ଛୁଆ ପିଲାମାନକେ ଧରି ଦବ ଗୋ। କେନ୍ ମାର ହଇଲେ ଆମକେ ନି କହେବ। ଚପଲ ଘିନମା ରେ। ଇନଟା ଘିନମା କେ? ଏ କଂସ ବାବା ନି ହେବାର ତାଲକେ। ଭଲ୍ ସେ ଦେଖା ରେ। ହଁ, ତୁଇ ଏକା ଆବୁ। କେନେ ଯିମା? ହାଁ? ଭିତର, ଭିତର ଚଢ଼ ପିଲେ। ଏ ଭାଇ, ଫଟୋ ହଉଛେ ଇଟା। ହଁ, ଭଲସେ, ଭଲସେ। ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ କରବାକେ ନାଇଁ ଭୁଲବ। ପହଲା ତ ସବସ୍କ୍ରାଇବ କରି ପକ ୟୁଟ୍ୟୁବ ଚ୍ୟାନେଲ କେ। ଏବେ ବାଲେ ଏ, ମୁଇଁ ଖାତରା ଡେଗଲି, କେନ୍ତା ଡେଗବା, ଡେଗ ଡେଗ ରେ। ଏ, ଫିକି ଦେଲା ରେ। କାଁ ବୋଇଲୁ? ଇଟା ଫଟୋ ମାଗେ। ଏ ବାଲେ ଚୁପ୍ ପଡ଼ିଛେ ଗା। କିଏ କିଏ କଟେ ହବ କି ରେ? ଷ୍ଟାଚୁ କଟେ ହବ କେ? ଯା ପାଖେ ଭିତରେ ବସି ଦେ ଯା, ଅଟୋମେଟିକ କଟେ ହେଇଯିବା। ଏ ବାଲେ କଟେ ହେଇଯା। ବାଲେ ଗୁରୁ। ହେଁ? ହଁ, ଧର, ଧର, ଏଟା ଧରି, ଧରି ଦେ ଏଟା। ବାବା ସାଙ୍ଗେ ବୁଲ। ଦିଲ ପକା ମାଗନି ହେଲେ। ହଁ, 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 ତମେ ବି ଆସ, ଆସ, ଆସ। ହଁ, ଦୁଇ ଭାଇ ଇଟା। ଆର୍ ଗୁଟେ ତିନ୍ ଭାଇ ଇଟା। କେତେ ଟଙ୍କା, କେତେ ଟଙ୍କା ଆଇସ୍କ୍ରିମ୍? 10 ଟଙ୍କା? ଆର୍ ମୁଇଁ 3 ଟଙ୍କା, 15 ଟଙ୍କା ଦେମି ତିନିଟାକେ। ଆସବା ହୋ, କାଁ ନି ଆସବା? ବେଡ଼ା ଲାଜୁଛେ, ଝୋଲ୍ ନି କରୁ। ଦେଇ କରି ଦେ, ଘାଟି ଦେ, ଘାଟି କରି ଦେ, ଉଲ୍ଟେ ଦେ, ଉଲ୍ଟେ କରି ଦେ, ହିଆଡ଼େ ବଗିଚେ, ବଗିଚେ। ରେ, ତରାକେ ଲୁକି ଆସିଛ ରେ। କେନେ ଚଢ଼ମା? ମୁଇଁ, ହାଁ? ହେଟା ବି ମୁଡ଼ କିନ୍ଦରେ ଯିବା ପକୁଆ। ଭଲ୍ ନାଇଁ ଲାଗେ। ମକେ ବି କେନ୍ଟା ବି ଭଲ୍ ନାଇଁ ଲାଗେ। ଏ ଦେ। କାଁ କରୁଛେ? କେନ୍ ବଜଉଛେ ରେ? ଏ ଭିତରେ କେ? ହଁ। ଫଟୋ ହୋ, ଫଟୋ ହୋ। ଏ ଷ୍ଟାଟସ୍ ଦେବ, ଚାର ବଣ୍ଡେ କି ସନ୍ତେ ସେଲ୍ଫି ବୋଲିକିନା, ହେଲା। ସେ ବାଲେ ସେ କାଇଁ ଗଲେ? ସୁର କାଇଁ ଗଲେ କା? କାହିଁ ଯାଇଥିଲ ବାବୁ? କେନ୍ ଆଡ଼େ ଖାଇ ଯାଇଥିଲ ଏଟା? ତାର ଟୁଣେ ଲାଗିଛେ ତେଲ୍। ଇଟା ଟୁଣେ ଲାଗିଛେ ତେଲ୍, ଦେଖ, ଏ ଟୁଣକେ ଦେଖ ଇଟା। ଇଟା ଟୁଣକେ ଦେଖ, ଲାଗିଛେ। ଇଟା ଉଣ୍ଢେଇ ଦିଆ ହେଇଛେ କି କା? ଓହୋ, ଇଟା ଫେର୍ ଟେକବେ ଭଲସେ ଏନ୍ତା। ମୁଡ଼ିଆଟେ ମାର, ପାସ ମୁଡ଼ିଆଟେ ମାର ଭଲସେ। ହଁ, ବାସ୍। ମୁଡ୍ ନି ବନବାର୍ ତାହେଲେ ନା କେ? ମୁଡ୍ ଟିକେ ଅଛେ ତାହେଲେ। ମୁଡ୍ ବନବାର୍ ବାକି ଅଛେ। ଏଟା ଦାଦା ମାନେ ତିଆର କରୁଛନ୍ ଏଟା। କେତେ ମେହନତ ଦେଇକିନା। ଏଇ ବ୍ରହ୍ମାଣ୍ଡ ପ୍ରକାଣ୍ଡ ନାଳ। କେନ୍ତା ହିସାବରେ ବନୁଛେ ଦେଖ ଏଟା। କିଛି ନୂଆ ପ୍ରକାର ତରା ତରା କାଢୁଥିବେ ନା କେ? ମୁସ୍କିଲ ବନୁଛେ ବାକି। ଦେଖ। ଗୁଟେ ବାର ଗୁରେ। କୃଷ୍ଣ ବଳରାମ ନାମ ଶୂନ୍ୟ ମାତ୍ରକେ କ୍ରୋଧେ କମ୍ପେ ସର୍ବାଙ୍ଗ ଶରୀର। ବୀର ଅଧମ ଗୋପାଳ ବାଳକ କୃଷ୍ଣ। ନାଇଁ ଆସବା। କାଣା ଘିନୁଛୁ କେ? ଦେଖି ସାରଲୁ ଇଟା। ଇଟା ଆମେ ଯାଉଛୁଁ ଘର୍, ଇହାଦେ ଘର୍ ଯିବାର୍ ଲାଗି ବାହାରି ପଡଲୁ। କହିଲେ? କାଣା କାଣା ଘିନବ, କେ କେ ଘିନବ ରେ? ଆର୍ କାଣା କାଣା ଘିନବ କେ? ତାର ବଡ଼ମା, କାଣା ଘିନବ ଗୋ? ଓ ତାର ବଡ଼ମା। କେନ୍ତା ଦେଖୁ ଟିକେ ଦେଖୁ। ଚାଲ, ସଭେ ଆସନା ତ ଯିମା। ଯିମା, ଇହାଦେ ବାହାରି ପଡଲୁ ଆମେ ଘର୍ ଯିବାର୍ ଲାଗି। କौन है?